କହ ତ। ତୋର ବହୁକେ ପଚରା ତ କେନ୍ତା ଲାଗଲା ଯେ? ଏ ବହୁ। କାଁ ହେଲା ଲୋ? ତମକୁ କେନ୍ତା ଲାଗଲା ଲୋ? ମା ଶୁନଲେ କି ନି ବୋଲୁଛେ ଲୋ। ଏ ମାମୁ। ହଁ। ଯେ ମା ଶୁନଲେ କି ନି ଗୋ? ନାଇଁ ବୋଲବୁ ଯା। ହେନ୍ତା କେଁ? ହଁ। ଏ ବାବୁ। କାଁ ହେଲା ଲୋ? ମହାପୁର ପରେ ନାଇଁ ଶୁନଲେ ଲୋ। ନାଇଁ ଶୁନଲେ? ହଁ। କାଁ ହେଲା ଯେ ନାଇଁ ଶୁନଲେ ଜାନିଛ? ମା, କାଁ ହେଲା ଯେ? ଆଜି ବହୁତ ବଡ଼ ସୌଭାଗ୍ୟର ଶୁଭ ଦିବସଟେ ଉପନୀତ ହୋଇଛେ ଲୋ ବନି। ହେଇଥିବା ଲୋ। କାହିଁକି ନା ଅନେକ ଦୂର ଦୂରାନ୍ତରୁ ଚାଲି ଆସିଥିବା ମୋର କଳା ପ୍ରେମୀ, ତତ୍ ସହିତ ଉପସ୍ଥିତ ଥିବା ମୋର ମାତୃତୁଲ୍ୟ ମା ମାଉସୀ ଏବଂ ପିତୃତୁଲ୍ୟ ଗୁରୁଜନ ମଣ୍ଡଳୀ ଉପସ୍ଥିତ ଅଛନ୍ତି ଲୋ ବନି। ସତ୍ୟ ଲୋ। ତେଣୁକରି ସର୍ବପ୍ରଥମରେ ସେହି ମାତୃତୁଲ୍ୟ ମା ମାଉସୀ ମାନଙ୍କର ପାଦ ତଳେ ନତମସ୍ତକ ହୋଇ, ହଁ। ପିତୃତୁଲ୍ୟ ଗୁରୁଜନ ମଣ୍ଡଳୀଙ୍କ ପାଦ ତଳେ ନତମସ୍ତକ ହୋଇ, ସତ୍ୟ ଲୋ। କୁନାକୁନି ଛୋଟ ଛୋଟ ଭାଇ ଭଉଣୀ ମାନଙ୍କୁ ସ୍ନେହ ଆଦର କରି ଆଜି ଆମର ଗନ୍ତବ୍ୟ ପଥକେ ଆମେ ଆଗେଇ ଯିବାର କଥା ଲୋ ବନି। ସତ୍ୟ ଲୋ ବାବୁ। କିନ୍ତୁ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ଯେନ୍ତା ଅନେକ ନଦୀ, ଝରଣା, ପୋଖରୀ, ହ୍ରଦ ଇତ୍ୟାଦିର ଜଳ ଏକତ୍ରିତ ହେଇକିରି ସମୁଦ୍ରରେ ପଡ଼ିଥିସି, ଠିକ ସେନ୍ତା ଅନେକ ସ୍ଥାନରୁ ଆସିଥିବା ମୋର କଳାପ୍ରେମୀ ମାନଙ୍କର ସମାଗମ ସ୍ଥଳୀରେ ଆଜି ଗୋଟେ ସଭାରୂପକ ସମୁଦ୍ର ସୃଷ୍ଟି ହେଇଛେ ଗୋ ପିଲା। ଯେନ୍ତା ଗୋଟେ ବୃହତ୍ ଜଳ ସ୍ରୋତକେ ପାର ହେବାର ଲାଗି ହେଲେ ଯେନ୍ତା ନୌକାଟେ ଦରକାର ହେଇଥି। ନୌକାଟେ ଦରକାର ହେସି। ଆଜିକାର ଏଇ ସଭାରୂପକ ସମୁଦ୍ରକେ ପାର ହେବାର ଲାଗି ମଧ୍ୟ ଗୋଟେ ରୂପକ ନୌକା ଦରକାର ପିଲା। କା ରୂପକ, କା ରୂପକ, କା ରୂପକ? କେନ୍ ରୂପକ? କାହିଁ ଲାଗି? ଏ ନନି। ତମର ନନି ସେଟା ହେଲା ନ ଗୋ। କାଏଁ ହେଲା? ସୁସା ହେଲା ନ। ସତେ କେଁ? ଯେ ମାମୁ ଗୋ। ହଁ। ଯେ ଆକ୍ଚୁଆଲି କାଏଁ ହେଲା ଯେ ସଭାରୂପକ ସମୁଦ୍ରକେ ପାର ହେବାକେ ପଡ଼ବା? ହଁ। କାରଣ କାଣା ଏ? କାରଣ କାଣା ଅଛେ? ଏବଂ କେନ୍ତା କରି ପାର ହେମା? ହଁ, ବତରେ ବତରେ ଟିକେ ଯିମା। ନାଇଁ କେଁ? ହେ ନାବ ବିନା କେହି ସାଗରେ ପଶିଲେ, ନାବ ବିନା କେହି ସାଗରେ ପଶିଲେ, ଘଟଇ ଘୋର ବିପଦ, ହେ ମାମୁ ଲୋଭଇ ଘୋର ବିପଦ, ଘଟଇ ଘୋର ବିପଦ, ଲୋଭଇ ଘୋର ବିପଦ। ନାଇଁ କାଁ ଗୋ ମାମୁ? ହେ ନାବ ବିନା କେହି ସାଗରେ ପଶିଲେ, ନାବ ବିନା କେହି ସାଗରେ ପଶିଲେ, ଲୋଭଇ ଘୋର ବିପଦ, ଲୋଭଇ ଘୋର ବିପଦ, ଲୋଭଇ ଘୋର ବିପଦ, ଲୋଭଇ ଘୋର ବିପଦ। ଏ ନନି, ନାବ ବିନା କେହି ସାଗରେ ପଶିଲେ ଲୋଭଇ ଘୋର ବିପଦ। ସତ୍ୟ ଲୋ। ସଂସାର ସାଗର ପାରି ହେବା ପାଇଁ ସାହା ଏକା ସ୍ୱାମୀ ପଦ। ଏ ନନି, ଯେନ୍ତା ଆମର ନାରୀ ସମାଜକେ ସଂସାର ରୂପକ ସମୁଦ୍ରରୁ ପାର ହେବା ଲାଗି କେବଳ ସ୍ୱାମୀଙ୍କର ଆଶ୍ରୟ ଦରକାର ହେଇଥିସି, ଆଜିକାର ସଭା ରୂପକ ସମୁଦ୍ରକେ ପାର ହେବା ଲାଗି ମଧ୍ୟ ଗୋଟେ ନୌକା ଦରକାର। ନୌକା ଦରକାର। ନାଇଁ କେଁ? ହଁ, ହଁ। କାହିଁ ଲାଗି ପାର ହେମା? କାଁ କରି ପାର ହେମା? ସଭା ଆକ୍ଚୁଆଲି ଗୋଟେ କାଣା ଏ? କାଣା ଜାନବାକେ ପଡ଼ବା। ସଭାର ମହତ୍ୱ କାଣା ଏ? ସତ୍ୟ ଲୋ। ସଭାକେ କାହାର ସହିତ ତୁଳନା କରାଯାଏ? ହଁ। ନାଇଁ କେଁ ମା? ଏ ନନି, ସଭାକେ କାହାର ସହିତ ତୁଳନା କରାଯାଏସି ଜାନିଛ? କାହାର ସହିତ ଲୋ? ମାମୁ ଘରକେ ପଚରା ତ ଲୋ। ଆଗ ମାମୁ, ଇ ସଭାଟା କାହାର ସହିତ ତୁଳନା କରାଯାଏସି ଗୋ ପିଲା? ଇଟାକେ ସମୁଦ୍ର ସହିତ ତୁଳନା କରାଯାଏ। ହେନ୍ତା କାଏଁ? ହଁ। ଏ ବାବୁ। କାଏଁ ହେଲା ଲୋ? ଆର୍ କାହାକେ ତୁଳନା କରା ନାଇଁ ପାରେ? ଏ ନନି, ଗଣିଲେ କି ଗଣି ହେବ ହୋ ଆକାଶ ତାରା, ଏ ବନି ଆକାଶ ତାରା। ଆରେ ଗଣିଲେ କି ଗଣି ହେବ ଲୋ ବରଷା ଧାରା, ଗଣିଲେ କି ଗଣି ହେବ ଲୋ ବରଷା ଧାରା। ଏ ନନି। ଗଣି ହେବ ଆକାଶର ତାରା। ସତ୍ୟ ଲୋ। ଯଦି ଆମେ ଆକାଶର ତାରକାମାନକୁ ଗଣନା କରବାକେ ଯିମା ଲୋ ବନି, ହଁ, ହଁ। ତାହା କୌଣସି ସମୟରେ ମଧ୍ୟ ସମ୍ଭବ ନି ହେଇପାରେ। ସତ୍ୟ ଲୋ। ନାଇଁ କାଁ? ହଁ, ହଁ। ଠିକ ସେନ୍ତା ଯଦି ବରଷାର ଧାରାକେ ମଧ୍ୟ ଗଣନା କର୍ମା, ତାହା ମଧ୍ୟ ଅସମ୍ଭବ। ଅସମ୍ଭବ। ନାଇଁ କାଁ? ସତ୍ୟ ଲୋ। କିନ୍ତୁ ଏ ଆଧୁନିକ ଯୁଗରେ କମ୍ପ୍ୟୁଟର ସାହାଯ୍ୟରେ ତାହା ସମ୍ଭବପର ହେଇପାରେ। ହଁ, ହଁ। ନାଇଁ କାଁ? ସତ୍ୟ ଲୋ। ଆର୍ କାହାର ସଙ୍ଗେ ସମାନ କରାଯାଇ ପାରସି? ମାମୁଁ ଗୋ, ଏ ଗଣିଲେ କି ଗଣି କେବଳ ସମୁଦ୍ର ବାଲି, ମାମୁଁ ଗୋ ସମୁଦ୍ର ବାଲି। ସମୁଦ୍ରର ବାଲି ମାମୁଁ ଗୋ ସମୁଦ୍ର ବାଲି। ସମୁଦ୍ରର ବାଲି ମାମୁଁ ଗୋ ସମୁଦ୍ର ବାଲି। ଇ ନନି, ଯେନ୍ତା ଆକାଶର ତାରାକେ ଗଣନା କଲେ ଗଣି ନାଇଁ ପାରୁ। ସତ୍ୟ ଲୋ। ଯେନ୍ତା ବରଷାର ଧାରାକେ ଗଣନା କଲେ ଗଣି ନାଇଁ ପାରୁ। ହଁ। ଠିକ ସେନ୍ତା ଯଦି ସମୁଦ୍ରର ବାଲିକେ ଗଣନା କର୍ମା, ସତେ। ତାହେଲେ ଗଣି ପାର୍ମା କି ଲୋ ବନି? ହଁ, ଗଣି ନାଇଁ ପାରୁ ନା ଗୋ। କେନ୍ତା କରି ଗଣସ? ଆମର ଘରେ ଏତ୍କି ଟ୍ରିପ୍ ବାର ଲାଗଲା ବୋଲସନ୍ ଯେ। ହେନ୍ତା ନାଇଁ ସେ ଗୋ ପିଲା, ହେଟା ଅନକାଉଣ୍ଟେବୁଲ। ଗୁଟ ଗୁଟ କରି କିଏ ଗଣି ପାରବା? ଆମେ ଟ୍ରିପ୍ ହିସାବେ ଗଣସୁଁ ନା। ହେନ୍ତା କରି ଯଦି ଗଣବ, ହେଟା ତାର ଏକକ ନୁହେଁ ସେ ଗୋ ପିଲା। ଏଟା ହଉଛେ ଦଶକ ହିସାବରେ ଯିବା। ହଏ, ହଏ, କେତେ କଥା ଶିଖିଛ ମାମୁଁ ଗୋ। ଇ ସଭାଜନଙ୍କୁ ମୁଁ ଆଜି କରୁଛି ଅଳି, ମା ଗୋ କରୁଛି ଅଳି, ଭାଇ ଗୋ କରୁଛି ଅଳି। ହରିବୋଳ ହୁଳହୁଳି ଗୋ ପଡୁ ଧୂଳି, ହରିବୋଳ ହୁଳହୁଳି ଗୋ ପଡୁ ଧୂଳି। ଏଇ ନନି, ଇ ଦଣ୍ଡ ନୃତ୍ୟର ଆରମ୍ଭରୁ ଯେତ୍କି ବି ଆଜ୍ଞାମାନେ ସମସ୍ତ କଳାକାରମାନଙ୍କ ଦ୍ୱାରା ମୁଗ୍ଧ ହେଇକିରି ହଁ, ହଁ, ହଁ। କଳାର ସମ୍ମାନ ରକ୍ଷା କରିଛନ୍। ରକ୍ଷା କରିଛନ୍। ସେଇ ରାଧାକୃଷ୍ଣ ସେମାନଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବୋଲ ଆନନ୍ଦେ କହ। ହରି ବୋଲ। ତତ୍ ସହିତ କଳାକାହ୍ନୁ କୋରା ଭୋଇ ଏବଂ ସୁଦର୍ଶନ ଜାଲ ଏବଂ ତୁମ୍ବର ସାହୁ। ସୁଦର୍ଶନ ଜାଲଙ୍କର ସର୍ବରିଷ୍ଟ ଖଣ୍ଡନ ହୋଇ ତାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ବୋଲ ଆନନ୍ଦେ କହ। ହରି ବୋଲ। ସେଇ ରାଧାକୃଷ୍ଣ ସେମାନଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବୋଲ ଆନନ୍ଦେ କହ। ହରି ବୋଲ। ତ ମାମୁଁ ଗୋ, ହଁ, ହଁ। ଯେ ଆଜି କେନ୍ ଉପଲକ୍ଷେ ଏନେ ଦଣ୍ଡ ନୃତ୍ୟ ପରିବେଷଣ ହଉଛେ ପିଲା? ଇଟା? ହଇ, ହଇ। ଇଟା ଏକସିଆ ଉପଲକ୍ଷେ କାଁ ହେଲା? ହଁ, ହଁ, ଏକୋଇଶିଆ। ହେଲେ କେନ୍ତା ହରିବୋଲ ହୁଳହୁଳିର ମହତ୍ୱ କିଛି ନାଇନ? କେନ୍ ନା? ଇ ଜାଗାରେ। ସବୁ ଅଛେ। କେନ୍ତା କରି ଅଛି? କହି ଜାନଲେ ତ। କେନ୍ତା କରି କହି ନାଇଁ ଜାନନୁ? କହି ଜାନଲେ ସଭାରେ ବସ ବଲା। ଆର୍ ରାନ୍ଧି ଜାନିଛୁ ବଲା ପାଗେ ବସ। ହଁ। ଏ ନନି। ବସନ୍ ଗୋ। ହଁ, ଖାଇବା ଲାଗି ତ ମୁଇଁ ସେ କାଁ ବୋଲୁଛେ ନା। ମାମୁଁ ଗୋ, ଆର୍ ଯେଉଁ ସ୍ଥାନେ କେହୁ ଥାକେ ନାମ ସଂକୀର୍ତ୍ତନ, ସେ ସ୍ଥାନକୁ ବୋଲନ୍ତି ଗୋଳକ ବୃନ୍ଦାବନ। ହରି ହରି ଶବ୍ଦ ଧ୍ୱନି ଯେତେ ଦୂର ଯାଏ, ଆର୍ ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଳାଏ। ତୁମ ଛୁଆ ପିଲାଙ୍କର ଆୟୁଷ ବଢ଼ିବ। ଶଙ୍ଖା ସିନ୍ଦୁର ଜ୍ଞାନୀ ମା ବୈକୁଣ୍ଠକୁ ଯିବ। ମାମୁଁ ଗୋ, ଯେଉଁ ସ୍ଥାନ ହେଉଥାଏ ନାମ ସଂକୀର୍ତ୍ତନ, ସେ ସ୍ଥାନକୁ ବୋଲନ୍ତି ଗୋଳକ ବୃନ୍ଦାବନ। ନାଇଁ କେଁ? ହରି ହରି ଶବ୍ଦ ମାମୁଁ ଯେତେ ଦୂର ଯାଏ, ଆର୍ ଗୋ ହତ୍ୟା ବ୍ରହ୍ମ ହତ୍ୟା ଛାଡ଼ି ନ ପଲାଏ। ତମ ଛୁଆ ପିଲାଙ୍କର ଆୟୁଷ ବଢ଼ିବ। ଆର୍ ଶଙ୍ଖା ସିନ୍ଦୁର ଘେନି ମା ବୈକୁଣ୍ଠକୁ ଯିବ। ହେ ଗୁଟେ କଥା ଲାଗି ନାଇଁ ଦେବାର ହରିବୋଲ। କେନ୍ତା? ଆରେ ଛୁଆ ପିଲା କୁଟୁମ ବାଟୁମ ଛାଡ଼ି କରି କାଁ ହେଲା ଯେ ବୈକୁଣ୍ଠକେ ଯିବେ? ଅନ୍ତିମ କାଳରେ ଗୋ ପିଲା। ଅନ୍ତିମ କାଳ ବୋଇଲେ? ଜୀବନର ପରିସମାପ୍ତି ସମୟ। ମରିଗଲା ପରେ। ହଁ। ମରିଗଲା ପରେ ଆର୍ କିଏ ଦେଖିଛେ? ହେନ୍ତା କେଁ? ଆର୍ ତେଣୁ କରି ମା ମନା କରୁଅଛି ଅଳି, ଦୟା ରଖି ମା ମାନେ ଦେବ ଫଳ ଫୁଳି। ମାମୁଁ ଗୋ, ପ୍ରକୃତରେ ଇଟା ହଉଛେ କଳି ଯୁଗ। ଇ କଳି ଯୁଗରେ ଯଦି ଲାଞ୍ଚ ନାଇଁ ଦେମା, ତାହେଲେ କୌଣସି ବି ଜିନିଷ ପ୍ରାପ୍ୟ ନାହିଁ। ଏ ମା, ମୁଇଁ ଜାନିଥିଲି ମେମ୍ବର ସରପଞ୍ଚ ଇଲେକସନରେ ପଇସା ବାଣ୍ଟସନ୍ ବୋଲିକରି। ହଏ। ଇ MP, MLA ମାନେ ବି ପଇସା ଘର ଘର ବାଣ୍ଟଲେ ନ, କାଣା ଅଛେ? ଏକ୍ଚୁଆଲି କଳି ଯୁଗ ପିଲା। ହଁ, ହଁ। ନାଇଁ କେଁ? ହଁ। ଯେ, ଏ ନନି, ଆମର ଆଗକେ ବଢ଼ବାକେ ପଡ଼ବା ନାଇଁ କାଁ? ଏ ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା। ଗୋ, ଏ ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା। ବିନା ଆଶୟରେ ନ ପାରିବେ କବିତା ବନିତା ଲତା। ମାମୁଁ ଗୋ, କବିତା ବନିତା ଲତା। ମାମୁଁ ଗୋ, କବିତା ବନିତା ଲତା। କି ମାମୁଁ, ଦୃଷ୍ଟାନ୍ତ ଶାସ୍ତ୍ରରେ ଚାଣକ୍ୟ ମହର୍ଷି ଲେଖିଛନ୍ତି ଯେଉଁ କଥା, ବିନା ଆଶ୍ରୟରେ ବର୍ତ୍ତି ନ ପାରିବେ କବିତା ବନିତା ଲତା। ତ କବିତା ବୋଲନ୍ତେ ଗୋଟିଏ ଲେଖକ। ଗୋଟେ ପଦ୍ୟ ଗୋ ମାମୁଁ। ହଁ, ହଁ। ଗୋଟେ ପଦ୍ୟ କେବଳ ଗୋଟେ କବିଙ୍କର ଆଶ୍ରୟ ଦ୍ୱାରା ବା ତାଙ୍କର ଦ୍ୱାରା ହିଁ ଲିଖିତ ହୋଇଥାଏ। ହଁ, ମା। ଲତା ବୋଲନ୍ତେ ଗୋଟିଏ ଲହ। ହଁ। ଗୋଟେ ଲହ ମଧ୍ୟ ବଞ୍ଚବାର ଲାଗି ହେଲେ ତାକେ ଗୋଟେ ବୃକ୍ଷର ଶାଖା ଦରକାର। ହଁ, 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 ହଁ। ନାଇଁ କାଁ? ହଁ। କବିତା ବନିତା ଲତା। ହଁ। ତ ବନିତା ବୋଲନ୍ତେ ଗୋଟିଏ ଝିଅ ମଧ୍ୟ ବଞ୍ଚିବାର ଲାଗି ହେଲେ ତାକେ ଗୋଟେ ପୁରୁଷର ଆଶ୍ରୟ ଦରକାର ଗୋ ପିଲା। ଏ, ତମର ନନୀକେ ମନେ ଝୁଲେଇ ଦେନି ଯେ। କାଁ ହେଲା ଯେ? ତମର ନନୀକେ ବି ତ ଦରକାର ହେବା ଗୁଟେ। କେତେବେଲେ ସିନେ ଦରକାର ହେବା? ଇଏ, ଆମର୍ ନନୀକେ କାଣା ଘର ବନେଇ ଆସବାର କାଁ ଯେ ତମେ ହେନ୍ତା ହିଁ ମରୁଛ? ମୁଇଁ ହେଲେ କା ଖରାପ ପିଲାଟେ କାଁ? ମୁଇଁ ଛୋଟ ଅଛେଁ। କିଏ? ନାଇଁ, ନାଇଁ, ତତେ ଯିଏ ବି ଦେଖିଲେ କହେବା ଛୁଆଟେ ହେଇଛେ ବୋଲିକରି। କାଁ ବଏଲେ ଦେଖୁଛ ଲୋ? ଛୁଆଟେ ହେଇଛେ ବୋଲ। ନା ହୋ। ମାମୁଁ ଗୋ। ତ ତେଣୁ କରି ଯଦି ଆମର କର୍ମକ୍ଷେତ୍ରକେ ଆମେ ଯଦି ଆଗେଇ ଯିମାକେ ଚାହେମା ଗୋ ପିଲା, ଆଜି ଆମକୁ କାହାର ଆଶ୍ରୟ ଦରକାର? ସେ ମାଙ୍କର ଆଶ୍ରୟ ଦରକାର। ନିହାତି ମାଙ୍କର ଆଶ୍ରୟ ଦରକାର କିମ୍ବା ବାପାଙ୍କର ଆଶ୍ରୟ ଦରକାର। ହଁ, ହଁ। କାହିଁ ଲାଗି? ହଁ, ହଁ, ହଁ। କେତୁ ଲାଗି ଛବିଳ ମଧୁବର୍ଣ୍ଣ ବଧରେ ପଦଟେ ପ୍ରମାଣ କରିଛନ୍ କବି। କାଁ ବୋଲି? କାଁ ବୋଲିଛନ୍? ହଁ, ହଁ, ହଁ। ଆର୍ ପିତା ମାତା ଠାରୁ ବଡ଼ ଦେବତା କେଉଁ ସ୍ୱରଗ ରାଇଜେ ନାହିଁ। ଆଚ୍ଛା। ଏ ପିତା ମାତା ଠାରୁ ବଡ଼ ଦେବତା କେଉଁ ସ୍ୱରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା ପାଇଁ ଗୋ। ଏ ନନୀ, ପିତା ମାତା ଠାରୁ ବଡ଼ ଦେବତା କେ ସ୍ୱରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା ପାଇଁ। ନାଇଁ କାଁ? ହଁ। ଯେ ପ୍ରକୃତ ସତ୍ କଥା କାଣା ଏ? କାଣା ଲୋ? ଯେ କୌଣସି କାର୍ଯ୍ୟକ୍ରମ ଆରମ୍ଭ କରବାର ପୂର୍ବରୁ ସର୍ବପ୍ରଥମରେ ପିତା କିମ୍ବା ମାତାଙ୍କର ଆଶୀର୍ବାଦ ଦରକାର। ଯଦି ପିତା ମାତାଙ୍କର ଆଶୀର୍ବାଦ ନାଇଁ ଥିବା, ତାହେଲେ କୌଣସି କାର୍ଯ୍ୟ ଫଳପ୍ରଦ ନାଇଁ। ହଁ। ନାଇଁ କାଁ? ଏ ବାବୁ, ହେନ୍ତା ହେଲେ ମାକେ ଟିକେ ଡାକି ଦିଅ ଲୋ। କାଁ ହେଲା? ମାକେ ଟିକେ ଡାକି ଦିଅ। ହେନ୍ତା କାଁ? ହଁ, ହଁ। ଯେ ମାଙ୍କୁ ଡାକଲେ ଶୁନବେ ତ ଲୋ? ଏ ବାବୁ। ନିଶ୍ଚୟ ଶୁନବେ ଲୋ। ଏନ୍ତା କାଁ? ହେ ମା ଦୁଃଖ ସହି ନାଇଁ ପାରେ। ସତେ ଲୋ। ହଁ, ହଁ। ଏନ୍ତା କାଁ? କି ମାମୁଁ ଗୋ, କାଣା ହେଇଛେ ପିଲା ଜାନିଛ? କାଁ ହେଇଛେ? ଧରା ପୃଷ୍ଠରେ ଯେତେବେଳେ ମହିଷାସୁରର ଅତ୍ୟାଚାର ଦେବତା ମାନେ ସହି ନାଇଁ ପାରିଲେ, ହଁ। ଦିନେ ନିଦା ବିଷ୍ଣୁଙ୍କୁ ତୁସ୍ତି କରୁଛନ୍ ଗୋ ପିଲା। କାଁ ବୋଲୁଛନ୍? ମାମୁଁ ଗୋ, ହେ ପ୍ରଭୁ, ତମେ ଯଦି ମହିଷାସୁରକେ ନାଇଁ ମାରବ, ତାହେଲେ ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ଦହି ଦେବା। ତେଣୁ କରି କାଣା କରିଛନ୍ ମାମୁଁ ଗୋ, ସବୁ ଦେବତା ମାନେ ମିଶିକରି ବ୍ରହ୍ମାଙ୍କର ସାଙ୍ଗେ ଗୁଟେ ଯଜ୍ଞ କରିଛନ୍। ଏବଂ ସେ ଯଜ୍ଞରୁ ସବୁ ଦେବତା ମାନଙ୍କର ଗୋଟିଏ ଗୋଟିଏ ରଙ୍ଗର ତେଜ ବାହାରିଛେ। ଏବଂ ସେ ତେଜରୁ ଗୁଟେ ନାରୀର ଗୁଟେ ଗୁଟେ ଅଙ୍ଗ ସୃଷ୍ଟି କରିଛେ। ଏ ବାବୁ, ସେ ନାରୀଟା କିଏ ଲୋ? ସେ ନାରୀଟା ପ୍ରକୃତରେ କିଏ? ସେଇ ନାରୀ ହଉଛନ୍ ପ୍ରକୃତରେ ଦୁର୍ଗା ମାତା। ଦୁର୍ଗା ମାତା। କାହିଁ ଲାଗି ଯେତେବେଳେ ଦେବତା ମାନଙ୍କୁ ଦୁର୍ଗତିର ସମୟ ପଡ଼ିଥିଲା ବା ଦୁଃଖର ସମୟ ପଡ଼ିଥିଲା, ସେଇ ସମୟରେ ସେ ମା ଆବିର୍ଭାବ ହେଇଛେ। ଆବିର୍ଭାବ ହେଇଥିଲେ। ନାଇଁ କାଁ? ଏ ନାନୀ, ତ ତେଣୁକରି ଯେତେବେଳେ ମା ଦୁର୍ଗା ଆବିର୍ଭାବ ହେଇଛନ୍, ମାମୁଁ ଗୋ, ସେଇ 9 କୋଟି କାନ୍ତ ଏବଂ 64 କୋଟି ଯୋଗିନୀଙ୍କର ସହିତ ମହିଷାସୁର ସାଙ୍ଗେ ଯୁଦ୍ଧ କରବାର ଲାଗି ଯାଇଛନ୍। ଯେତେବେଳେ ମହିଷାସୁର ଗୋଟେ ଦୀର୍ଘ ନିଶ୍ୱାସ ମାରି ଦେଇଛେ, ସେ ଦୀର୍ଘ ନିଶ୍ୱାସରେ ସବୁ ଦେବତା ମାନେ ଗୋଟେ ଗୋଟେ ଜାଗାରେ ଯାଇକିରି ପଡ଼ିଛନ୍। ଛିଞ୍ଚରି ହେଇକିରି ପଡ଼ିଛନ୍ ଗୋ ପିଲା। ତ ଯେନ୍ ଜାଗାରେ ଯେନ୍ ଦେବୀ ପଡ଼ିଛେ, ସେ ଜାଗାରେ ଗୋଟେ ଗୋଟେ ନାଁ ପାଇଛନ୍। ଇଷ୍ଟ ଦେବୀ ନାଁରେ। ହଏ ଗୋ ପିଲା। କେନ୍ ଜାଗାରେ ମାହେଶ୍ୱରୀ, କେନ୍ ଜାଗାରେ ପିତାବଳୀ, କେନ୍ ଜାଗାରେ ମେଟାକାନୀ, କେନ୍ ଜାଗାରେ ସମଲେଶ୍ୱରୀ, କେନ୍ ଜାଗାରେ ମାଣିକେଶ୍ୱରୀ, ଏନ୍ତିକିରି ବିଭିନ୍ନ ଜାଗାରେ ଯେନ୍ ଜାଗାରେ ଯେନ୍ ଦେବୀ ପୂଜା ପାଉଛନ୍, ସେ ଜାଗାରେ ଗୋଟେ ଗୋଟେ ନାଁ ପାଇ। ନାଁ ପାଇଛନ୍। ନାଇଁ କାଁ? ହଁ। ତେଣୁ କରି କାଣା ହେଇଛେ ଜାନିଛ ଲୋ ବନି? ତ ଯେତେବେଳେ ମହିଷାସୁର ସାଙ୍ଗେ ଯୁଦ୍ଧ କରବାର ଲାଗି ଯାଇଛନ୍, ହଁ ମା। କେତେଟା ଦେବୀ କାଁ କରିଛନ୍, ରକ୍ତପାନ କରତେ ଯାଉଛନ୍। ହଁ, ହଁ। ଇ ସମୟରେ କାଣା ହେଇଛେ ଗୋ ପିଲା ଜାନିଛ? କାଁ ହେଇଛେ? ଇ ଧରାପୃଷ୍ଠ ବା ଆଦିମ ଇ ମାତା ଭୂମି ମାତା ତାଙ୍କୁ ମନା କରିଦେଇଛେ। ରେ ଦେବଗଣ, ତୁମେ ଯଦି ସବୁ ରକ୍ତ ବା ସବୁ ଶୋଣିତ କରି ଯଦି ଖାଇଦେବ, ତାହେଲେ ମୁଇଁ ଶୁଷ୍କ ଅବସ୍ଥାରେ ରହିଯିବି। ରହିଯିବି ବୋଇଲେ। ତେଣୁକରି କାଣା ହେଇଛେ ଜାନିଛ? ଆଜିଠୁ କେହେ ବି ରକ୍ତ ଭକ୍ଷଣ କରବ ନାହିଁ। ତେଣୁକରି କାଣା ହେଇଛେ ଗୋ ପିଲା? କାଣା ହେଇଛେ? ଯୁଦ୍ଧ କରି କରି ଯାଉଛନ୍, ଯେତ୍କି ବି ରକ୍ତ ପଡ଼ି ଯାଇଛେ, ପଡ଼ି ଯାଇଛେ। ଇ ସମୟରେ କାଣା ହେଇଛେ? କାଣା ହେଇଛେ? ପଛରେ ସାତଟା ଦେବୀ ରହି ଯାଇଛନ୍ ଏବଂ ସେମାନେ ଲୁକି ଲୁକିକି ରକ୍ତପାନ କରିଛନ୍ ଗୋ ପିଲା। ଯେତ୍କି ବି ରକ୍ତ ପଡ଼ିଛେ, ସେ ତାକେ ଚାଟି ଚାଟି କରି ଖାଇତେ ଯାଉଛନ୍। ଇ ସମୟରେ ଦୁର୍ଗା ମାତା ଜାଣି ପାରିଲେ, ସେ ସାତଟା ଦେବୀକେ ଅଭିଶାପ ଦେଇଦେଲେ। କାଁ ବୋଲି? କିରେ ଦେବୀଗଣ, ତୁମେ ଆଜି ଯେନ୍ତା ଲୁକାୟିତ ଅବସ୍ଥାରେ ଲୁକି ଲୁକିକିରି ରକ୍ତପାନ ବା ରୁଧିର ପାନ କରୁଛ, ଏନ୍ତା ସବୁଦିନ ଲାଗି ତମେ ମାନେ ଲୁକି ଯିବ ବୋଇଲେ। ତେଣୁକରି ସେ ସାତଟା ଦେବୀ କିଏ ଆଏ ଲୋ ବନି? ଯାହାକେ କି ସାତ ଭଉଣୀ ଭାବରେ ଆମେ ପୂଜା କରୁଛୁ ଗୋ ପିଲା, ସେମାନେ ଯାଇକିରି ପାଣିରେ ଲୁଚିକି ରହି ଯାଇଛନ୍। ମାମୁଁ ଗୋ, ତେଣୁକରି ସେ ମାଙ୍କୁ ଡାକଲେ ଶୁଣିବେ କାଁ? ସତେ ଶୁଣିବେ? ମାମୁଁ ଗୋ, ଏ ନନି, ଏନ୍ତା କରି ଡାକଲେ ତ ନାଇଁ ଶୁନନ୍। କେନ୍ତା କରି ଶୁନବେ? ଯୁଗକୁ ଯୁଗ ଏହି ମତେ। ପରମାନନ୍ଦ ଏ ଜଗତେ। ନାଇଁ କାଁ? ହଁ, ହଁ। କେନ୍ତା କରି ଡାକମା? ଇ ଯୁଗକେ ଦେଖିକିରି ମାକେ ଯୁଗକେ ଦେଖିକି ଡାକଲେ ଶୁନିବେ। ହଁ। ଡାକମା ତାହେଲେ। ଧୂପ ଚନ୍ଦନ ଲାଲ ସିନ୍ଦୁର ମୁଇଁ ଆଣିଛେଁ ପୂଜା ପାଇଁ ତୋର। ଧୂପ ଚନ୍ଦନ ଲାଲ ସିନ୍ଦୁର ଆଣିଛେଁ ପୂଜା ପାଇଁ ତୋର। ମୋର୍ ମାକେ ଚଢ଼ାମି ବଲି ଏ ଜାଲିଆ ତୋର କବାଟ ଖୋଲି ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ମାମୁଁ ଗୋ, ହେ ମା ମାନକୁ ହେନ୍ତା କି ଡାକଲେ ଶୁନବେ କାଁ? ଆର୍ ଜାଲିଆ ତୋର କବାଟ ଖୋଲି ମୋର୍ କ୍ୟୁଟି ଗେଲି, ନେ ନେ ବାଜା ତୋତେ। ନାଲୋ। ମାକେ କାଁ ବୋଲେ ଡାକସନ୍ ଯେ ଶିଖ ଗୋ ପିଲା। ଯେ ଦେଲୁ ତ କେନ୍ ଲେପି। କାଁ ହେଲା? ହେନେ ପିଟବାର ଥିଲା। ହେତାର କେନ୍ ଲେପି ଗଲା। ଯେ ମାଙ୍କୁ କାଁ ବୋଲେ ଡାକୁଛେ ଶୁନ ପହେଲା। କାଁ ବୋଇଲା? କହିଦିଅ ତ ଲୋ। ଆର୍ ଜାଲିଆ ତୋର କବାଟ ଖୋଲି ମା ଦକ୍ଷିଣ କାଲି, ନେ ନେ ବାଜା ତୋତେ। ହେନ୍ତା ବୋଇଲେ କାଁ? ଏ ନନି, ହେନ୍ତା ନାଇଁ ସେ। କେନ୍ତା ସେ ଲୋ? ଧୂପ ଚନ୍ଦନ ଲାଲ ସିନ୍ଦୁର ଆଣିଛେଁ ପୂଜା ପାଇଁ ତୋର। ଧୂପ ଚନ୍ଦନ ଲାଲ ସିନ୍ଦୁର ଆଣିଛେଁ ପୂଜା ପାଇଁ ତୋର। ମୋର୍ ମାକେ ଚଢ଼ାମି ବଲି, ମୋର୍ ମାକେ ଚଢ଼ାମି ବଲି। ମାମୁଁ ଗୋ, ଜାଲିଆ ତୋର କବାଟ ଖୋଲି ମା ଦକ୍ଷିଣ କାଲି, ନେ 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 ପୂଜା ଥାଲି। ଜାଲିଆ କବାଟ ଖୋଲି ମା ଦକ୍ଷିଣ କାଳୀ, ନେ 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 ପୂଜା ଥାଳି। ଏ ନନି, ଶୁନୁଛନ୍ କି ନି ପତ୍ର ତଲୁ? ମାମୁଁ ଗୋ, ମା ଶୁନୁଛନ୍ କି ନି ଗୋ? ଭାଲୁ ଭାଲ। ନାଇଁ ଗୋ। ଏ ମା, କାଁ ହେଲା ଯେ ନି ଶୁନବେ? ନି ଶୁନବା। ଶୁନବେ ରେ ବେଡ଼ି। ହେନ୍ତା କାଏଁ? ହଁ, ଆର୍ ଟିକେ ତଲକେ ଗଲେ ଯେ। ହଁ, ହଁ, ସତେ। ହେ। କାଁ ବୋଲୁଛନ୍ ଲୋ? ଧୀରେ ଧୀରେ ଶୁନୁଛନ୍ ଲୋ। ହେନ୍ତା କାଏଁ? ହଁ। ମୁଇଁ ଘରୁ ବାହାରିଲି ଯେବେ ମାମା ଡାକ ଧରି। ଘରୁ ବାହାରିଲି ଯେବେ ମାମା ଡାକ ଧରି, ସାହା ଯଦି ନାଗି କବୁ ମୁଇଁ ଆର୍ ବି କାହାରି। ମତେ ଭୁଲି ଗଲୁ, ମତେ ଭୁଲି। ମାମୁଁ ଗୋ, ମାମୁଁ ଗୋ, ମା ଗଲେ ନ ମତେ ଭୁଲି। ଏ ଚାଲିଆ ତୋର କବାଟ ଖୋଲି, ମା ଦକ୍ଷିଣ କାଳୀ, ନେ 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 ପୂଜା ଥାଳି। ଚାଲିଆ ତୋର କବାଟ ଖୋଲି, ମା ଦକ୍ଷିଣ କାଳୀ, ନେ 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 ପୂଜା ଥାଳି। ଏ ନନି, ଲେଖା ଯେ ପତ୍ର ତଲେ ଓ। କେନା ଗୋ ମାମୁଁ ଗୋ? ମା ଶୁନଲେ କି ନି ଗୋ ପିଲା?